ግብረ ሕማማት ዘሠሉስ። ኦሪት። ወዑቅ ርእሰከ ወኢትርስዖ ለእግዚአብሔር አምላክከ ከመ ኵሎ ዘአነ እኤዝዘከ ዮም። ዮጊ ሶበ በላዕከ ወጸገብከ ወነደቀ አብያተ ሠናያነ ወነበርከ ውስቴቶሙ ወበዝኃ ለከ አባግዒከ ወአልህምቲከ ወሶበ በዝኃ ለከ ወርቅ ወብሩር ወበዝኃ ለከ ኵሉ ንዋይከ ዮጊ ተዐቢ ልበከ ወትረስዖ ለእግዚአብሔር አምላክከ ዘአውፅአከ እምነ ምድረ ግብፅ እምነ ቤተ ቅንየት። ወወሰደከ ውስተ ገዳም ዘዐቢይ ወግሩም ውእቱ ዘአራዊተ ምድር ይነስኩ ወዐቃርብት ወጽምእ ወአልቦ ማይ ለሰትይ ዘአውፅአ ለከ እምውስተ እብነ ኰኵሕ ነቅዐ ማይ ጥዑም ዘሴሰየከ መና በገዳም ዘኢየአምሩ አበዊከ ከመ ያሕምምከ ወያመክርከ ወያሠኒ ላዕሌከ በደኃሪ መዋዕሊከ። ወኢትበል ወበኃይለ እዴየ ገበርኩ ሊተ ዘንተ ኃይለ ዐቢየ። ወተዘከሮ ለእግዚአብሔር አምላክከ እስመ ውእቱ ይሁበከ ኃይለ ከመ ያቅም ኪዳኖ ዘመሐለ እግዚአብሔር ለአበዊከ በከመ ዮም። ወለእመ ረሲዐ ረሳእካሁ ለእግዚአብሔር አምላክከ ድኅረ ባዕዳን አማልክት ወአምለካሆሙ ወሰገድከ ሎሙ። ግብረ ሕማማት ዘሠሉስ። ጥበበ ሲራክ። በረከተ አምላኩ ትኩን ምስሌነ ለዓለመ ዓለም አሜን። ለእመ ሖርከ ትትቀነይ ለእግዚአብሔር አስተዳሉ ነፍሰከ ለሕማም አርትዕ ልበከ ወተዐገሥ ወኢትትወላወል ለእመ ተመንደብከ ወኢትናፍቅ ትልወ ዳእሙ ወኢትኅድጎ ከመ ትብላዕ ወተወከፍ ኵሎ እንተ በጽሐተከ። እስመ በእሳት ያሜክርዎ ለወርቅ ወለብእሲ ጻድቅ በሕማመ ተጽናስ። ተአመኖ ዳእሙ ወይረድአከ ወአርትዕ ፍናዊከ ወተወከል ቦቱ። እለ ትፈርህዋ ለምሕረቱ ወኢትትገሐሡ እምኔሁ ከመ ኢትደቁ። እለ ትፈርህዎ ለእግዚአብሔር ተአመንዎ ወኢትህጐሉ ዕሴተክሙ። እለ ትፈርህዎ ለእግዚአብሔር ተሰፈውዋ ለሠናይት ወትፍሥሕተ ምሕረቱ ዘለዓለም። ግብረ ሕማማት ዘሠሉስ አንቀጽ 29 እመጽሐፈ ዲድስቅልያ ዘአበዊነ ቅዱሳን ሐዋርያት በረከቶሙ የሀሉ ምስሌነ ለዓለመ። ወአፈድፈዱ ምክረ በእኩይ ምግባሮሙ እንተ አልባቲ ተፍጻሜት። ወበእንተዝ ይቤ እግዚኦ መኑ የአምነነ ስምዐነ ወቃለነ ወለመኑ ተከሥተ መዝራዕቱ። ልቦሙ ለዝንቱ ሕዝብ። ወበእንተዝ እስመ ርእዮሙ ኢየአምሩ ወሰሚዖሙ ኢይሌብዉ። አንትሙሰ ውህበ መንግሥት እንዘ ቀዲሙ ኢተአምሩሰ አእመርክምዎ በርትዕት ሃይማኖት ወበስብከተ ወንጌለ ኢየሱስ ክርስቶስ መድኃኒነ። ወኀቤ ህግሙ አምልኮ ጣዖታት እለ አልቦሙ ነፍስ ወመንሙ መሥዋዕተ ርኩሰ ወክህድክምዎሙ ለመላእክተ ጽልመት። ወበእንተዝ ቦእክሙ ውስተ ብርሃን ዘበአማን እግዚእነ ኢየሱስ ወቦቱ አእመርክምዎ ለአሐዱ ጻድቅ እግዚአብሔር አብ ወኮንክሙ ወራስያነ መንግሥቱ። በትንሣኤሁ መፍትው ትኩኑ ከመ ሕፃናት እለ ይእዜ ተወልዱ እለ አልቦሙ እከይ ውስተ ልቦሙ። አእትቱ እምኔክሙ ኃጢአተ እስመ ከመ ታምልክዎ ለእግዚአብሔር ሕያው። ይቤ እግዚአብሔር ሕያው በውእቱ መዋዕል በእንተ እስራኤል በኀበ እለ ኢየአምሩ ትትሀየድ መንግሥተ ሰማያት ወትትወሀብ ለሕዝብ እለ ይገብሩ ጽድቀ። ወአንትሙሰ ቅንኡ ለገቢረ ፍሬ ጥበብ ለገቢረ ፍሬ ጥበብ ጥዑም ለገቢረ ፍሬ ጥበብ ጥዑም። እስመ ኪያክሙ ፈነወ ትካት ኀበ ዐጸደ ወይን ወእሙንቱሰ ኢሰምዑክሙ ወአግዘፉ ልቦሙ ወተንሥኡ ላዕለ ዐቀብተ ወይኑ ለእግዚአብሔር ወአኀዝዎሙ። ቦ ዘቀተሉ በመጥባሕት ወቦ ዘወገሩ በሞሰርት ወቦ ዘቀተሉ ውስተ ቤተ መቅደስ ወዓዲ ቀተልዎ ለወራሲ ወመነን እንተ መነንዋ ነደቅት። ወበእንቲአክሙ ይቤ ሕዝብ ዘኢየአምር ተቀንየ ሊተ ወውስተ ምስማዐ እዝን ተሰጡኒ። በረከቶሙ ለሐዋርያት የሀሉ ምስሌነ ለዓለመ ዓለም አሜን። ግብረ ሕማማት ዘሠሉስ ሃይማኖተ አበው። ሃይማኖት ቅድስት እንተ ጸሐፋ ቅዱስ ሳዊሮስ ሊቀ ጳጳሳት ዘሀገረ እግዚአብሔር ዐባይ አንጾኪያ። ይቤ ይደልወነ ንእመን ከመዝ በእግዚአብሔር ቃል ከመ ቦቱ ክልኤቱ ልደታት አሐዱ እምአብ ቀዲሙ እንበለ ሱታፌ ምስካበ አንስት ልደት ዘኢይትረከብ ወበደኃሪ መዋዕል እምቅድስት ድንግል ማርያም እንበለ ሩካቤ ተባዕት ልደት ዘኢይትነገር ወዘኢይትረከብ። ወዘንተ ባሕቱ ነአምር ከመ ቃል ሥጋ ኮነ ወኀደረ ላዕሌነ ወርኢናሁ በአዕይንቲነ ወገሰስናሁ በእደዊነ ወኢፈጠሮ አብ ከመ አሐዱ እመላእክት ወኢከመ አሐዱ እምሱራፌል አላ ውእቱ ተወልደ እምህላዌሁ ውእቱ ይትሌዐል እምኵሉ ሥልጣናት ወኵሉ አጋእዝት ወኵሉ ስም ዘይሰመይ በዝ ዓለም ወበዘይመጽእ። ወዕሩይ ውእቱ ምስለ አቡሁ ወመንፈሱ ቅዱስ ወውእቱ ህልው ለዓለም በመለኮቱ ባሕቲቱ። ወበእንተዝ ይቤ እንበይነ መንፈስ ቅዱስ ከመ ውእቱ ይነሥእ እምዚአየ ወይነግረክሙ። ዝንቱ ተርእየ በዮርዳኖስ በአምሳለ ርግብ ወወረደ ዲበ ወልድ። ወሶበ ርእየ ቃል ከመ ኃጢአት በዝኀ ወረደ እምሰማይ ወኀደረ ውስተ ከርሠ ድንግል ማርያም ቅድስት ወሐነጸ ሎቱ እምኔሃ ሥጋሁ በምስጢር ዘኢይትነገር ወዘኢይትረከብ ወነበረ ውስተ ከርሣ 9 አውራኀ። ወውእቱ ዘፈጠረ ሎቱ ሥጋሁ እምኔሃ ወአኮ አብ ዘኀደረ ውስተ ከርሠ ድንግል ለተሰብኦ ከመ ኢይበል መኑሂ ይትፋለስ አብ ለከዊነ ወልድ አላ ውእቱ ወልድ በፈቃደ አቡሁ ወበሥምረተ መንፈስ ቅዱስ እስመ አሐቲ ሥምረት ይእቲ ዘሥሉስ ቅዱስ ከመ ኢይትበሀል ከመ ካልእ ፈጠሮ ሎቱ ወይሬስዮ ነኪረ እመለኮቱ አላ ውእቱ ባሕቲቱ ተሠገወ ወተዐገሠ ሕማማተ ሥጋ እንተ አልባቲ ኃጢአት። ጸሎቱ ወበረከቱ የሀሉ ምስሌነ ለዓለመ ዓለም አሜን። ግብረ ሕማማት ዘሠሉስ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ተብህለ ከመ ሀሎ አሐዱ መነኮስ ወአልቦቱ አልባስ ወዐራዝ ወሲሳይ ወይትአመና ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ወይቤላ አዝዚ ሊተ ዘእበልዕ ወዘእለብስ ወኢይኩን ንሑቀ እምኔኪ ወዘንተ ብሂሎ ኖመ። ወመጽአት ኀቤሁ እግዝእትነ ቅድስት ድንግል በክልኤ ማርያም ወላዲተ አምላክ ዘበዕብራይስጢ ማሪሃም። ወከዊኖ መንፈቀ ሌሊት አስተርአየቶ እግዝእትነ በሕልም ወበራእይ ወትቤሎ ኦ መነኮስ ምንተ ትብል ወንሣእ ዘንተ ልብሰ ከመ ይኩንከ። ወነቅሀ እምንዋሙ ወረከበ ልብሰ ወተፈሥሐ ዐቢየ ፍሥሐ ወአንከሩ ኵሎሙ ሕዝብ እለ ርእዩ ዘንተ ተአምረ ወመንክረ ዘገብረት እግዝእትነ ቅድስት ድንግል በክልኤ ማርያም ወላዲተ አምላክ። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወኵሎ ሥርዓተ ከመ ቀዳሚ በል። ግብረ ሕማማት ዘሠሉስ። ተአምር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘከመ ነገሮሙ ምዝባሬሃ ለኢየሩሳሌም በእንተ እከየ አይሁድ ወይትበቍዑ ሐዲሳን ሕዝብ በሥጋሁ ወበደሙ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወተመይጠ እግዚእ ኢየሱስ ውስተ ኢየሩሳሌም ወይቤ ኢየሩሳሌም ኢየሩሳሌም እንተ ትቀትሊዮሙ ለነቢያት አእምሪ እስመ ሀለወኪ ትትመዝበሪ ወኢይተርፍ እምኔኪ እብን ዲበ እብን ወእምዝ እሬስየኪ ማኅደረ አድገ ገዳም ዘዘከርኩ ግብረ ጸአቱ እምውስተ ገዳም እስመ የኀድር ውስቴትኪ 300 ወዕለታተ ንዑሳነ። ወለእመ ኢጸንዑ ሕዝብየ በሃይማኖት ርትዕት ወተዐደዉ ትእዛዝየ ውእተ አሚረ እሬስየኪ ኢየሩሳሌም እምድኅረ ኀደሩ ውስቴትኪ አእዱገ ገዳም ዘከመ ወጠንኩ ለኪ ወእሬሲ ይኅድር ውስቴትኪ ጉጋ ወእሬሲ ይሰባሕ ውስቴትኪ ካልእ ስም ዘኢኮነ ስምየ። ብፁዕ ብእሲ ዘነበረ በሃይማኖትየ በውእቱ መዋዕል። አሌ ለኪ ኢየሩሳሌም እምዘ ይሄሉ ምስሌኪ ነገሩ ለሐሳዊ ዘአቅደምኩ ዘክሮቶ እስመ ይሄሉ ውስቴትኪ ኃይልየ ወበውስቴትኪ አርኢ ስብሐትየ ለጸላእትየ ለለ ኵሉ ዓመት በዕለተ ትንሣኤየ። አሌ ለኪ ኢየሩሳሌም እምዘ ይሄሉ ላዕሌኪ በተፍጻሜተ ዘመን እስመ መሥዋዕት ንጽሕት ትበጥል እምኔኪ ወይትዌደስ በውስቴትኪ ካልእ ስም ዘኢኮነ ስምየ። ኢየሩሳሌም ሰቃሊተ አምላክ እስፍንቱ ተአምራት ተገብሩ በውስቴትኪ ወኢአመንኪ። ወእምዝ ይቤሎሙ እግዚእ ኢየሱስ ለአርዳኢሁ ብክዩ ኦ አኀውየ በእንተ ኢየሩሳሌም ወዘይረክባ በደኃሪ መዋዕል እስመ እንስሳ በድው ወአእዱገ ገዳም ይመልኡ ውስቴታ አራዊተ ምድር ዐቃርብት ወአፍዖት። ብክዩ አኀውየ በእንተ ኢየሩሳሌም በከመ አስቆቀወ ኤርምያስ ነቢይ ላዕሌሃ። ብክዩ ላዕሌሃ በእንተ ዘሀሎ ይርከባ። እነሥእ እምሰብእ መንግሥተ ወክህነተ ወትንቢተ ወእሜጥዎ ለጸላእቶሙ ወአወርሶ ለሕዝብ ሐዲስ ዘይትወለድ ሊተ በስብከትክሙ እምነ ጥምቀት እስመ ይከውኑ ውስተ እዴየ እሉ ሕዝብ ዘተነበየ በእንቲአሆሙ ዳዊት ነቢይ ይቤ በእንተ ኢየሩሳሌም ሕዝብ ዘይትፈጠር ይሴብሖ ለእግዚአብሔር በእንቲአየ ወቡሩከ ዘይከውን ዝንቱ ሕዝብ ዝ ንጹሕ ወቡሩክ ዘኀረይኩ እምቅድመ መዋዕል ወአዝማን ወአበጥል መሥዋዕተ አልህምት ወአጣሊ ወአባግዕ ወንዝኀተ ደም ወኵሉ ግብሩ ለአሮን ይበጥል እምኢየሩሳሌም። ወአነብር ውስቴታ ህየንተ አይሁድ ሕዝበ እለ የአምኑ ብየ ወእለ የዐቅቡ ሕግየ ወይጠመቁ በስምየ ወይሰመዩ ክርስቲያነ ወትከውን መሥዋዕቶሙ ህየንተ አልህምት ወአጣሊ መሥዋዕት አምላካዊት ኅብስተ ሥርናይ ንጹሕ ይከውን ሥጋየ ወይትፌተት በእንተ ስርየተ ኃጢአት እስመ እሰሪ ኃጢአተ ኵሉ ዘይበልዕ በሃይማኖት ርትዕት። ወህየንተ ደመ እንስሳ ዘይጸይእ እሬሲ ዐጺረ ወይን ንጹሕ ወይኩን። ወህየንተ ደመ እንስሳ ዘይጸይእ እሬሲ ዐጺረ ወይን ንጹሕ ይኩን አምሳለ ደምየ ክቡር እስመ በጊዜ ይትከዐው ውስተ ጽዋዕ በርደተ መንፈስ ቅዱስ ላዕሌሁ ይትመየጥ እምከዊነ ወይን ኀበ ደምየ ዘይትከዐው ለስርየተ ኃጢአት። ወእሬሲ ህየንተ ጼና ስብሕ ጽዩእ ዕጣነ እምኵሉ አፈወ ጵስጥቂስ ወአምዕዝ ጼናሁ ለዘየዐጥን በቅድሜየ ወትረ ወአኀድግ ሎቱ ኃጢአቶ። ወእሬሲ መዓዛ ዕጣኑ ለስርየተ ጌጋይ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ቅድመ ወንጌል። ፍታሕ ፍትሕየ ወባልሐኒ ወበእንተ ቃልከ አሕይወኒ። ርሑቅ ሕይወትየ እምኃጥኣን፣ ርሑቅ ሕይወት እምኃጥኣን፣ ርሑቅ ሕይወትየ እምኃጥኣን። ግብረ ሕማማት ዘሠሉስ። ወንጌል ዘማቴዎስ። ኢየሩሳሌም ኢየሩሳሌም እንተ ትቀትሊዮሙ ለነቢያት ወትወግሪዮሙ ለሐዋርያት እለ ተፈነዉ ኀቤኪ ሚ መጠነ ፈቀድኩ አስተጋብኦሙ ለውሉድኪ ከመ እንተ ታስተጋብእ ዶርሆ አፍርኅቲሃ ታሕተ ክነፊሃ ወአበይክሙ። ናሁ ይትኀደግ ለክሙ ቤትክሙ በድወ። አማን እብለክሙ ኢትሬእዩኒ እምይእዜ እስከ ሶበ ትብሉ ቡሩክ ዘይመጽእ በስመ እግዚአብሔር። ወወፂኦ እግዚእ ኢየሱስ እምቤተ መቅደስ ሖረ ወቀርቡ አርዳኢሁ ወአርአይዎ ንድቀ ሕንጻሁ ለምኵራብ። ወአውሥአ ወይቤሎሙ ትሬእዩኑ ዘንተ ኵሎ? አማን እብለክሙ ኢይትኀደግ ዝየ እብን ዲበ እብን ዘኢይትነሠት። ግብረ ሕማማት ዘሠሉስ። ድኅረ ወንጌል በ3 ሰዓት ዘሠሉስ። እስመ ብዙኃ ጊዜ ይቤ ፈቀድኩ አስተጋብኦሙ ለውሉድኪ ኢየሩሳሌም ከመ ዶርሆ ዘታስተጋብእ እጐሊሃ ታሕተ ክነፊሃ አነ አኀድግ ለክሙ ቤተክሙ በድወ። ይኩን መዝበረ ይቤ እግዚአብሔር እምዮም ወይትቀተሉ እምአይሁድ 120,000 በአፈ ሰይፍ። ወወረደ እምኀበ እግዚአብሔር መዓት ዐቢይ ወመርገም ከደነት ገጻቲሆሙ። ክርስቶስ መድኃኒነ መጽአ ወሐመ ወበሕማማቲሁ አድኀነነ። ወእምድኅረዝ ይትጋብኡ ካህናት ውስተ ቤተ ክርስቲያን በጊዜ 6 ሰዓት ወይጸልዩ በከመ ቀዳሚ ምንባብ በጊዜ 6 ሰዓት ዘሠሉስ። ግብረ ሕማማት ዘሠሉስ ዘሕዝቅኤል ነቢይ በረከቱ ትኩን ምስሌነ ለዓለመ ዓለም አሜን። ከመዝ ይቤ እግዚአብሔር ናሁ አነ አነሥእ እዴየ ላዕሌኪ ወአወፅኣ ለመጥባሕትየ እምነ ቀቀባ ወእሤሩ እምኔኪ ጻድቀ ወኃጥአ እስመ እሤሩ እምውስቴትኪ ጻድቀ ወዐማፄ። በእንተ ዝንቱ ናሁ አወፅእ መጥባሕትየ ላዕለ ኵሉ ዘነፍስ እምናጌብ እስከ ሰሜን ወየአምር ኵሉ ዘነፍስ ከመ አነ እግዚአብሔር ወአንሣእኩ እዴየ ወኢይትመየጥ እንከ። ወአንተ ወልደ እጓለ እመሕያው ብኪ በእንተ ቅጥቃጤ ሐቌያት ወገዓር በሕማም በቅድመ አዕይንቲሆሙ። ወለእመ ይቤሉከ ምንት ያበክየከ በሎሙ በእንተ ዜና ዘይመጽእ ወይትቀጠቀጥ ልበ ኵሉ ወይደክም እደ ኵሉ ወይትቀጻዕ ኵሉ ዘነፍስ ወኵሉ መንፈስ ወውስተ ኵሉ አብራክ ይበኆብሕ መግል ናሁ ይበጽሕ ወይከውንሂ ይቤ እግዚአብሔር እግዚእ። ወነበበኒ እግዚአብሔር ወይቤለኒ ወልደ እጓለ እመሕያው ተነበይ ወበል ከመዝ ይቤ አዶናይ እግዚአብሔር ወበል ኲናት ኲናት ብልሂ ወተኀብረቲ ከመ ትርግዚ ወትቅትሊ ወብልሂ ከመ ትፍርቂ ወአጥብዒ ከመ ትቅትሊ ወከመ ታውድቂ ኵሎ ዕፀ ወወሀባ ለጽኑዕ ከመ የአኀዝ በእዴሁ። ወበልሐት ኲናት ወአስተዳለውዋ ከመ ይመጥውዋ ውስተ እደ ዘይረግዝ ባቲ። ወአውዩ ወልደ እጓለ እመሕያው እስመ ከመዝ ይከውን ላዕለ ሕዝብየ ወላዕለ ኵሉ መኳንንተ እስራኤል ወያፈልስዎሙ በኲናት ለሕዝብየ። በበይነ ዝንቱ ጥፋሕ በእደዊከ እስመ ጸድቀት። ወምንተ ኮኑ ሕዝብየ ዘርሕቁ ወኢሀለዉ ይቤ እግዚአብሔር እግዚእ። ወአንተ ወልደ እጓለ እመሕያው ተነበይ ወጥፋሕ እዴከ በዲበ እዴከ ወአመክዕባ ለኲናት ወሠልሳ ለኲናተ አብድንት ይእቲ ኲናተ ቀትል ዐቢይ። ወታደነግጾሙ ከመ ይጥፋእ ልቦሙ ወይበዝኁ ድውያን በኀበ ኵሉ አናቅጽ ወትትወሀቡ ለቀትል በኲናት ወትበርቅ ቀትል ወትመልሳ መንገለ የማን ወትበርቅ በሕቁ ወበመንገለ ጸጋም በኀበ ተመይጠ ገጽከ። ወአነሂ እጠፍሕ እዴየ በዲበ እዴየ ወእፌኑ መዓትየ አነ እግዚአብሔር ዘነበብኩ። ግብረ ሕማማት ዘሠሉስ። ጥበበ ሲራክ በረከቱ ትኩን ምስሌነ ለዓለመ ዓለም አሜን። ተዐቀብ ጊዜሁ ወዑቅ ለእመ እምነ እኩይ ወኢታድሉ በኀፍረት በእንተ ነፍስከ። እስመ ቦ ዘበኀፍረት ይገብር ኃጢአተ ወቦ ዘበኀፍረት ይገብር ጽድቀ ወይረክብ ሞገሰ። ኢታድሉ ለገጽ እንዘ ላዕለ ነፍስ ይበጽሐከ ወኢትኅፈር ከመ ኢታውድቅ ነፍሰከ። ወኢትክልኦ ነቢበ ቃሉ ለዘይትናገር እስመ እምቃሉ ይትዐወቅ ጥበቢሁ ወትምህርቱ እምቃለ ልሳኑ። ኢትትከሐድ በእንተ ጽድቅ ወተጋነይ በእንተ ዘስሕትከ። ወኢትኅፈር ነጊረ ጌጋይከ ወኢትትኀየል ውሒዘ ፈለግ። ወኢታትሕት ርእሰከ ለብእሲ አብድ ወኢታድሉ ለገጸ ዐቢይ እስከ ትበጽሕ ለሞት። ተበአስ በእንተ ጽድቅ እስመ እግዚአብሔር አምላክከ ይትበአስ በእንቲአከ። ወኢትኩን ዝሉፈ በአፉከ ወኢትጸመም ተግባረከ ወኢትትአርወይ ከመ አንበሳ በውስተ ቤትከ ወኢታደንግፅ ነባሪከ ወኢትስፋሕ እዴከ ለተለቅሖ ሶበ ለፈድይ ኢትኅባእ የማነከ። ወኢትክዐው ንዋየከ በከንቱ ወኢትበል ኮንየ አከለኒ ወኢትትሉ ግዕዘ ግዕዘ ኃይለ ነፍስከ ወኢትበል ኃያል አነ ወመኑ ይክለኒ እስመ እግዚአብሔር በቀለ ይትቤቀል።